ມື້ນີ້ຊິພາພີ່ນ້ອງມາເບິ່ງໝູ່ຄົນລາວທີ່ມາເຮັດງານໃນປະເທດໄທ ຖືກເລກເນາະທຸກຄົນເນາະ ຖືກຫວຍສາມໂຕທ້າຍ ໄດ້ເງິນມາ 45,000 ເພິ່ນກໍເລີຍຊື້ໄກ່ KFC ມາລ້ຽງ. ນີ້ລາວເສຍເນາະ ເສຍເຂົາເປັນຄົນລ້ຽງເນາະ. ມື້ນີ້ທຳມະດາໃນໃສເພິ່ນ ກິນຮອດໄກ່ KFC ພຸ້ນນະ ແມ່ນບໍ່? ກິນເປັນຖັງຄົນດຽວ ບໍ່ແບ່ງຜູ້ອື່ນນຳເນາະ. ບໍ່ເດ້ ເຮົາເປັນຄົນກິນ. ກາບທັກທາຍສະບາຍດີ ສະຫວັດດີຄັບພີ່ນ້ອງ. ມື້ນີ້ຊິພາພີ່ນ້ອງມາເບິ່ງໝູ່ຄົນລາວທີ່ມາເຮັດງານໃນປະເທດໄທ ຖືກເລກເນາະທຸກຄົນເນາະ ຖືກຫວຍສາມໂຕທ້າຍ ໄດ້ເງິນມາ 45,000 ເພິ່ນກໍເລີຍຊື້ໄກ່ KFC ມາລ້ຽງພະນັກງານທຸກຄົນໃນຮ້ານເນາະ. ກໍຄືເພິ່ນຖືກສອງຄົນເດ້ພີ່ນ້ອງ ເພິ່ນຖືກສອງຄົນ ກໍຄືເພິ່ນຊື້ເລກດຽວກັນນະ. ເພິ່ນຖືກໄດ້ ມີຄົນໜຶ່ງໄດ້ 20,000 ກວ່າ ແລ້ວກໍມີຄົນໜຶ່ງໄດ້ 45,000 ເນາະ. ເພິ່ນກໍເລີຍຊື້ໄກ່ KFC ມາລ້ຽງ. ເຮົາຊິໄປຖ່າຍໃຫ້ທຸກຄົນເບິ່ງເລີຍເນາະ ວ່າແບບວ່າໄກ່ KFC ນີ້ກໍຄືພວກເຮົາກໍບໍ່ຄ່ອຍໄດ້ກິນດອກເນາະ ນອກຈາກແບບແຕ່ລະຄົນ ພະນັກງານແຕ່ລະຄົນນະຖືກເລກ ເພິ່ນກໍຊິຊື້ມາໃຫ້ກິນເນາະ. ຮອບກ່ອນໜ້ານັ້ນກໍມີຜູ້ຈັດການຮ້ານເນາະ ກໍຄືພີ່ເພິ່ນເປັນຄົນໄທເນາະ ເພິ່ນຖືກເລກແລ້ວເພິ່ນກໍຊື້ໄກ່ KFC ໃຫ້ກິນເນາະ. ບາດນີ້ຮອບນີ້ກໍເຂົາກໍຊື້ຕອບແທນເນາະ ກໍຄືແລ້ວແຕ່ໃຜຖືກ ກໍຄືເຮົາກໍຊິຊື້ໄກ່ ຫຼືວ່າຊື້ນ້ຳຫຍັງໃຫ້ເພື່ອນຮ່ວມງານກິນເນາະ. ເອົາມາເບິ່ງກໍໄດ້ວ່າ ແຊບບໍ່? ໄກ່ KFC ແຊບບໍ່? ໄກ່ KFC ແຊບບໍ່? ນີ້ລາວເສຍເນາະ ເສຍເຂົາເປັນຄົນລ້ຽງເນາະ. ປາ ປາແກ້ວ ເຂົາເປັນຄົນລ້ຽງໄກ່ KFC ເຮົາເນາະ. ມື້ນີ້ທຳມະດາໃນໃສເພິ່ນ ກິນຮອດໄກ່ KFC ພຸ້ນນະ ແມ່ນບໍ່? ກິນເປັນຖັງຄົນດຽວ ບໍ່ແບ່ງຜູ້ອື່ນນຳເນາະ. ບໍ່ເດ້ ເຮົາເປັນຄົນກິນ. ແຕ່ວ່າກຳລັງຂອງນະ ມັນບໍ່ອີ່ມ. ກິນເບິດແລ້ວຜູ້ດຽວ. ເບິດຄັກ ບໍ່ແບ່ງໃຜ. ໂອ້ ກິນເບິດທັງຄົນດຽວ. ຕົກໃຈບໍ່? ທັງບໍ່ໄດ້ໜ້ອຍນະ ກິນຜູ້ດຽວເບິດ. ແຖມມີນ້ຳອີກອັນໜຶ່ງ. ກຳລັງຂອງນະ ນີ້ກໍບໍ່ພໍ ມັນກຳລັງຂອງ ກຳລັງໃຊ້. ແມ່ນຊະບໍ່? ໃຊ້ແລ້ວກິນອະໄລກໍມີເຫຼືອບໍ່ພໍ. ຊ່ວງນີ້ບໍ່ມີລູກຄ້າກໍນັ່ງກິນແຫຼະເນາະ. ທຸກຄົນ ຕອນນີ້ກໍເປັນເວລາປະມານ 3 ທຸ່ມ ເຮົາກໍຊິໄປ ເຮົາຊິກັບຫ້ອງທຸກຄົນ ກັບຫ້ອງແລ້ວຊິໄປກົດນ້ຳໄປກິນນຳ ຈະເອົາໄປກິນຢູ່ຫ້ອງ. ນີ້ຖືຂວດມານະ ຖືແກລລອນມາແລ້ວ ລໍຂ້າມທາງຊື່ໆ. ໄປເຮີ້ຍ ມີລົດ ລະວັງລົດ. ເພາະເນື່ອງຈາກວ່າຊ່ວງນີ້ເຮົາຊິບໍ່ຊື້ນ້ຳກິນເດີ້ ເຮົາຊິກົດເອົາເນາະ. ກົດນ້ຳເລີຍ ກົດນ້ຳໄປກິນ. ຫຼຽນໃຊ້ງານບໍ່ໄດ້ ເອົາໃຫ້ຫຼຽນເກົ່າເລີຍ. ສະແດງວ່າມັນຫຼິ້ນໃໝ່ຢູ່ເດ້. ປ່ຽນໃໝ່ ກົດສອງບາດກໍເຕັມຂວດລະ. ຕອນນີ້ກຳລັງຫາຫຼຽນຢູ່ ວ່າຊິກົດນ້ຳໄປກິນ. ເນື່ອງຈາກວ່າເຮົາຕ້ອງປະຢັດເນາະເດືອນນີ້ ເນື່ອງຈາກວ່າຝາກເງິນເມືອບ້ານເບິດແລ້ວທຸກຄົນ ຝາກເງິນເມືອບ້ານເບິດແລ້ວ ກໍຕ້ອງປະຢັດແຫຼະ. ເມື່ອກ່ອນຊື້ນ້ຳເອົາໄປກິນຢູ່ບ່ອນເຮັດງານ ອາທິດລະສາມແພັກ. ມີຫຼຽນ 5 ໄໝລະ? ຈະອອກໄປແລ້ວຫວາ? ເຄິ່ງດຽວກໍໄດ້ ເຄິ່ງດຽວກໍໄດ້. ຫຼຽນປອມເຫຼືອຫວາ? ຊື້ໄປ ບໍ່ມີເລີຍແມ່ນບໍ່? ໄມ່ມີແລ້ວ ໝົດແລ້ວ ໝົດກ້ຽງເລີຍ ໄມ່ມີເລີຍ. ສົງໄສວ່າຢາກແຕ່ງຄືເຂົາທຸກຄົນ ເນື່ອງຈາກວ່າເອົາຮູບງານແຕ່ງງານນີ້ ຄົນບ້ານເພິ່ນມາໃຫ້ເຮົາເບິ່ງຢູ່ຕະຫຼອດເນາະ ສົງໄສຢາກແຕ່ງຄືເຂົາໄດ້ເບິ່ງຊົງ ເນາະ. ເງິນດອນລາພຸ້ນນະ. ຄ່າແຕ່ງງານກໍປະມານ ໄລ່ວ່າປະມານ 150,000 ເນາະ. ເງິນເດືອນເດືອນລະໝື່ນ ທຸກຄົນຄິດວ່າເກັບເງິນໄດ້ເດືອນລະໝື່ນສອງໝື່ນ ທຸກຄົນຄິດວ່າຈັກເດືອນຈັ່ງຊິໄດ້ແຕ່ງ? ຄ່າແຕ່ງລວມເບິດປະມານ 150,000. ກໍບໍ່ຕິເດ້ເນາະ ເພາະວ່າການທີ່ມີລູກມີຜົວກໍຢາກແຕ່ງງານເປັນຕົວເປັນຕົນ ອັນນີ້ບໍ່ຕິດອກ ແຕ່ຍັງບໍ່ທັນມີເງິນເນາະ ເຮົາຍັງບໍ່ທັນມີເງິນຫຼາຍ ຖ້າເຮົາເອົາເງິນກ້ອນຂອງເຮົາທີ່ເຮົາເກັບໄດ້ປະມານ 3-4 ປີ ປະມານແສນສອງແສນ ເອົາໄປຈັດງານແຕ່ງເບິດ ສຸດທ້າຍເຮົາກໍຊິໄດ້ຄືນມາເຮັດງານຄືເກົ່າເນາະ. ຖ້າເຮົາເອົາເງິນໄປລົງທຶນ ຖ້າເຮົາໄດ້ກຳໄລມາ ເຮົາຄ່ອຍແຕ່ງ. ທຸກຄົນຄິດວ່າແນວໃດ? ແຕ່ກໍຢ້ານເຂົາລໍເຮົາບໍ່ໄຫວ ແຕ່ກໍຢ້ານເຂົາລໍບໍ່ໄຫວ. ເອີຍ ເອີຍ ລໍໄຫວຢູ່ບໍ່? ຊິລໍໄຫວຢູ່ບໍ່? ເອົາຜົວໃໝ່ ເອົາຜົວໃໝ່ ເອົາຜົວໃໝ່ບໍ່? ເອົາຜົວໃໝ່ ເດືອນໜ້ານີ້ແຫຼະ ເອົາຜົວໃໝ່ເລີຍ ເດືອນໜ້ານີ້ ໄດ້ແລ້ວ ໄດ້ຫຼັງໃໝ່. ຜົວເກົ່າບໍ່ມີເງິນແຕ່ງ ກໍເລີຍຊິເອົາຜົວໃໝ່ ຢາກຊິໄດ້ແຕ່ງໄວ. ຜົວໃໝ່ແລ້ວ ເດືອນ 4. ນ້ອຍໃຈບໍ່? ນ້ອຍໃຈບໍ່? ເລື່ອງອະໄລອະ? ເຫັນໝູ່ແຕ່ງງານແລ້ວ ຕົວເອງບໍ່ໄດ້ແຕ່ງ. ໄມ່ ໄມ່ເຄີຍຄິດ ນີ້ເປັນຫຍັງ? ເຫັນບໍ່? ນ້ອຍໃຈ ນີ້ ເຫັນບໍ່? ນ້ອຍໃຈ ເຫັນໝູ່ແຕ່ງງານເດ້ ແຕ່ ແຕ່ຜົວຕົວເອງບໍ່ທັນໄດ້ແຕ່ງຈັກເທື່ອ ຢູ່ນຳກັນມາ 3 ປີແລ້ວ ແຕ່ຍັງບໍ່ທັນໄດ້ແຕ່ງ. ເອົາ ທຸກຄົນ ຕອນນີ້ກໍມາຮອດຫ້ອງເປັນທີ່ຮຽບຮ້ອຍແລ້ວ ດຽວຫາອາບນ້ຳພັກຜ່ອນເນາະທຸກຄົນ ແລ້ວກໍຊິຕັດຄລິບເນາະ. ສຳລັບຄລິບນີ້ຈົບພຽງເທົ່ານີ້ເນາະ ຝາກທຸກຄົນກົດໄລ ກົດແຊ ກົດຕິດຕາມເດີທຸກຄົນເດີ ເພື່ອເດືອນນີ້ຖ້າທຸກຄົນເບິ່ງມີຍອດວິວຫຼາຍໆ ເພື່ອເດືອນນີ້ຈຶ່ງຊິໄດ້ເງິນຈາກຢູທູບເນາະ. ຕອນນີ້ກຳລັງໄດ້ 32 ຫຼຽນເທົ່ານັ້ນທຸກຄົນ ຍັງບໍ່ຮອດ 100 ຫຼຽນ. ຜ່ານມາ 5-6 ເດືອນແລ້ວເນາະ. ສຳລັບຄລິບນີ້ລາທຸກຄົນໄປກ່ອນ ສະບາຍດີ ສະຫວັດດີຄັບ ບາຍບາຍ.